ສະຫວັດດີຈ້າ ສະຫວັດດີຈ້າທຸກໆຄົນ ກັບມາເຈີກັນອີກແລ້ວເນາະ. ທັກທາຍຈາກລັດອາຣິໂຊນາ ສະຫະລັດອາເມລິກາຈ້າ. ມື້ນີ້ມີເລື່ອງລາວຄ່ອນຂ້າງທີ່ຈະສຳຄັນເນາະ ມາເວົ້າສູ່ທຸກຄົນຟັງ. ເນື່ອງດ້ວຍມື້ນັ້ນຂ້ອຍໄປງານ ແບບວ່າໄປງານອີເວັນກັບສາມີຊີ້ນະ ເປັນບໍລິສັດຈັດການກ່ຽວກັບການເງິນເນາະ ກະໄປກັບສາມີຊີ້ນະ ເພາະວ່າທຸກໆຢ່າງກ່ຽວກັບສາມີກະຄືເປັນຊື່ຂ້ອຍແມ່ນບໍ່ຈ້າທຸກຄົນ ເປັນຊື່ຂ້ອຍ. ນັ້ນລະ ຂ້ອຍກະເລີຍໄປກັບສາມີ ໄປແບບເຂົາແນະນຳນູ້ນແນະນຳນີ້ ເພາະວ່າສາມີກະຄືແບບຈ້າງບໍລິສັດເນາະທຸກຄົນ ຈ້າງບໍລິສັດມາດູແລເລື່ອງການເງິນໃຫ້ຈັ່ງຊີ້ນະທຸກຄົນ. ບາດນີ້ກະໄປປະມານ 2 ຊົ່ວໂມງເນາະທຸກຄົນ ໄປກະກັບມາ ບາດນີ້ເພິ່ນກະເລີຍຖາມຂ້ອຍຫັ້ນນະວ່າ ເຮົາເຮັດພິໄນກຳໄວ້ບໍ່ ເພິ່ນວ່າຈັ່ງຊີ້ນະ. ເພິ່ນນັ້ນຢາກໃຫ້ຂ້ອຍເຮັດໄວ້ຈັ່ງຊີ້ນະທຸກຄົນ ເພິ່ນນັ້ນຢາກໃຫ້ຂ້ອຍເຮັດໄວ້ ເພາະວ່າເງິນໃນພວກແບບບັນຊີທີ່ເຮົາຈ້າງແບບຄົນດູແລ ມັນກະຫຼາຍເຕີບຈັ່ງຊີ້ນະທຸກຄົນ. ເພິ່ນແບບບໍ່ຢາກໃຫ້ມັນແບບວ່າສູນໄປເປົ່າໆ ຖ້າເກີດອີ່ຫຍັງຂຶ້ນຈັ່ງຊີ້ນະທຸກຄົນ ນຶກອອກບໍ່? ເພິ່ນນັ້ນຢາກໃຫ້ຂ້ອຍເຮັດໄວ້ ຄືຈັ່ງເພິ່ນເຮັດໄວ້ໃຫ້ຂ້ອຍ ກະຄືແບບເຮົາບໍ່ຕ້ອງແບບໄປຟ້ອງຮ້ອງຂຶ້ນຊົງຂຶ້ນສານ ແບບວ່າຮຽກຮ້ອງເອົາສົມບັດຂອງສາມີເຮົາຈັ່ງຊີ້ນະ ກະຄືເພິ່ນເຮັດໄວ້ໃຫ້ເຮົາຮຽບຮ້ອຍແລ້ວ ບາດນີ້ເພິ່ນກະເລີຍແບບຢາກໃຫ້ຂ້ອຍເຮັດໄວ້ໃຫ້ ເພິ່ນວ່າເພິ່ນຊິໃຫ້ຄອບຄົວຂ້ອຍທັງເບິດຈັ່ງຊີ້ນະທຸກຄົນ ນຶກອອກບໍ່? ສາມີຊິເຮັດໃຫ້ຄອບຄົວຂ້ອຍທັງເບິດ ເພິ່ນວ່າຈັ່ງຊີ້ນະ. ເພິ່ນຖາມຂ້ອຍວ່າ ເທີຊິໃຫ້ພີ່ສາວ ຫຼື ພີ່ຊາຍ ຫຼືວ່າເທີຊິໃຫ້ໃຜ ເພິ່ນຖາມຂ້ອຍຈັ່ງຊີ້ນະ ນຶກອອກບໍ່? ຂ້ອຍນັ້ນບໍ່ທັນໄດ້ແບບວ່າໄດ້ຄິດເລື່ອງນີ້ຈັ່ງຊີ້ນະທຸກຄົນ ນຶກອອກບໍ່? ຢູ່ຊື່ໆເພິ່ນກະຖາມຂຶ້ນມາຈັ່ງຊີ້ນະວ່າ ເທີຢາກເຮັດໃຫ້ຜູ້ໃດໃນຄອບຄົວເທີ ໃນພີ່ນ້ອງເທີຈັ່ງຊີ້ນະ. ກະຄືເຂົ້າໃຈຢູ່ວ່າເຮັດໄວ້ມັນກະດີບໍ່ຈ້າທຸກຄົນ ມັນກະຊິໄດ້ແບບບໍ່ສູນເປົ່າເນາະ ເງິນທີ່ແບບວ່າເຮົາຈ້າງແບບບໍລິສັດດູແລເງິນໃຫ້ຈັ່ງຊີ້ນະ. ຖ້າແບບເຮົາບໍ່ເຮັດໄວ້ ເກີດອີ່ຫຍັງຂຶ້ນມາ ເງິນສ່ວນນັ້ນກະຕົກໄປເປັນຂອງລັດຈັ່ງຊີ້ນະທຸກຄົນ. ເພິ່ນກະຄິດຮອດໝ່ອງນີ້ ເພິ່ນຢ້ານເງິນນັ້ນຕົກໄປເປັນຂອງລັດຈັ່ງຊີ້ນະ. ເພິ່ນກະເລີຍມາຖາມຂ້ອຍ ຂ້ອຍກະຄິດມາຫຼາຍມື້ແລ້ວທຸກຄົນ ຄິດເກືອບໆເດືອນແລ້ວລະ ບໍ່ແມ່ນຫຼາຍມື້ ເກືອບໆເດືອນແລ້ວວ່າ ຊິໃຫ້ຜູ້ໃດຈັ່ງຊີ້ນະ ນຶກອອກບໍ່ທຸກຄົນ? ເຂົ້າໃຈຄວາມໝາຍຂ້ອຍບໍ່? ຕອນນີ້ກະຄືຂ້ອຍຍັງບໍ່ໄດ້ຄິດວ່າຂ້ອຍຊິໃຫ້ໃຜດີຈັ່ງຊີ້ນະ ໃຜຊິແບບວ່າເໝາະສົມຊີ້ນະ ນຶກອອກບໍ່? ພີ່ນ້ອງຈັ່ງຊີ້ນະ ໃຫ້ພີ່ນ້ອງ ກະຄິດມາແບບຫຼາຍມື້ແຮງຈັ່ງຊີ້ນະ ບໍ່ແມ່ນໄດ້ຄິດແບບທຳມະດາເດ້ ຄິດແບບເກືອບເປັນເດືອນແລ້ວ ຕັ້ງແຕ່ໄປແບບ ໄປງານອີເວັນກັບສາມີນະ ກັບມານັ້ນລະ ເພິ່ນກະເລີຍຖາມຄວາມຄິດຂ້ອຍວ່າ ເທີຊິໃຫ້ຜູ້ໃດ ກ່ຽວກັບມໍລະດົກທີ່ມີຢູ່ຈັ່ງຊີ້ນະ. ເພິ່ນບໍ່ໄດ້ຄິດຮອດແບບຄອບຄົວທາງເພິ່ນເດ້ທຸກຄົນ ເພິ່ນມາທາງຂ້ອຍ ສາມີນະ ເພິ່ນມາທາງຂ້ອຍ ເພິ່ນບໍ່ໄດ້ຄິດຮອດພີ່ຮອດນ້ອງຮອດລູກເພິ່ນເດ້ ເພິ່ນມາຄິດຮອດທາງຂ້ອຍຈັ່ງຊີ້ນະ. ກະເພາະວ່າທຸກຢ່າງເນາະ ມັນກະເປັນຊື່ຂ້ອຍຈັ່ງຊີ້ນະ ນຶກອອກບໍ່ຈ້າ? ແລ້ວບາດນີ້ເພິ່ນກະເລີຍມາຖາມຂ້ອຍວ່າ ເທີຊິໃຫ້ໃຜຈັ່ງຊີ້ນະ ຖາມວ່າຊິໃຫ້ຜູ້ໃດນັ້ນ ທຸກຄົນມັນຕັດສິນໃຈຍາກເດ້ເນາະ ນຶກອອກບໍ່? ແບບມັນຈັ່ງໃດອະທຸກຄົນ ຂ້ອຍແບບບໍ່ທັນໄດ້ແບບວ່າຕັ້ງມືທີ່ຈະມາຄິດເລື່ອງນີ້ຈັ່ງຊີ້ນະ ແຕ່ວ່າສາມີນັ້ນ ເພິ່ນນັ້ນ ໃຈເພິ່ນນະຢາກເຮັດໄວ້ຈັ່ງຊີ້ນະ ມັນກະຊິບໍ່ໄດ້ແບບມາຫຍຸ້ງຍາກທີຫຼັງຊີ້ນະ ນຶກອອກບໍ່ຈ້າ? ບາດນີ້ຂ້ອຍ ຄວາມແບບໜັກຕົງນັ້ນມາຕົກຂ້ອຍຕິບາດນີ້ ຂ້ອຍຊິໃຫ້ເອື້ອຍ ຫຼື ໃຫ້ອ້າຍຈັ່ງຊີ້ນະທຸກຄົນ ເພາະວ່າຕອນນີ້ມີແບບວ່າ ມີເອື້ອຍຢູ່ຄົນໜຶ່ງ ແລ້ວກໍມີອ້າຍຢູ່ສາມຄົນເນາະ. ເພິ່ນກໍຖາມຂ້ອຍວ່າ ເທີຊິໃຫ້ເອື້ອຍ ຫຼື ຊິໃຫ້ອ້າຍ? ຂ້ອຍຫັ້ນກໍຕອບບໍ່ໄດ້ວ່າຂ້ອຍຊິໃຫ້ຜູ້ໃດ. ມັນກໍແບບວ່າ ຂ້ອຍກໍບໍ່ທັນໄດ້ແບບວ່າຊິເຮັດເລັວໆນີ້ດອກທຸກຄົນຈ໋າ ແຕ່ວ່າຢາກມາເວົ້າໃຫ້ທຸກຄົນຟັງວ່າ ມັນເປັນສະເຕັບໜຶ່ງ ສະເຕັບສອງແບບນີ້ຈັ່ງຊີ້ນະ ເຮົາກະທຳໄວ້ ມັນກະບໍ່ໄດ້ເສຍຫາຍ ແຕ່ວ່າບັນຫາມັນຢູ່ທີ່ຂ້ອຍ ຂ້ອຍບໍ່ຮູ້ວ່າຊິໃຫ້ຜູ້ໃດຈັ່ງຊີ້ນະ ນຶກອອກບໍ່ທຸກຄົນ? ບັນຫາໃຫຍ່ນະ ເຮົາໄມ່ຮູ້ວ່າເຮົາຈະໃຫ້ໃຜຈັ່ງຊີ້ນະ ຊິໃຫ້ເອື້ອຍກໍຊັງຜົວເອື້ອຍຈັ່ງຊີ້ນະ ນຶກອອກບໍ່? ທຸກຄົນເຂົ້າໃຈບໍ່? ຊິໃຫ້ເອື້ອຍກໍຊັງຜົວເອື້ອຍຈັ່ງຊີ້ນະ. ຫຼາຍຄົນທີ່ຕິດຕາມມາກໍຊິຮູ້ຢູ່ແລ້ວເນາະທຸກຄົນ. ນັ້ນລະ ຊິໃຫ້ອ້າຍກໍອີກເລື່ອງໜຶ່ງຊີ້ນະ ທຸກຄົນນຶກອອກບໍ່? ເລື່ອງຄອບຄົວມັນເປັນເລື່ອງອີ່ຫຍັງທີ່ແບບວ່າ ມັນຄ່ອນຂ້າງທີ່ຈະຄິດຫຼາຍສຳລັບຂ້ອຍຈັ່ງຊີ້ນະ. ຂ້ອຍບໍ່ຮູ້ວ່າຂ້ອຍຊິເຮັດໄວ້ໃຫ້ຜູ້ໃດຈັ່ງຊີ້ນະ ນຶກອອກບໍ່? ມັນກໍເລີຍແບບ ກໍຄິດມາແບບໃດວ່າ ເອີຍ ຊິໃຫ້ຜູ້ໃດດີນໍ ຊິໄປທາງໃດ ຊິໃຫ້ຈັ່ງໃດ ຊິໃຫ້ລູກໃຫ້ເຕົ້າມັນກໍບໍ່ຄືແມ່ນບໍ່ທຸກຄົນ ນຶກອອກບໍ່? ລູກເຕົ້າກໍບໍ່ໄດ້ມີແບບ ລູກເຕົ້າກໍແບບ ລູກຫຼານນະ ເວົ້າເຖິງລູກຫຼານເນາະ ກໍບໍ່ໄດ້ມີໃຜແບບດີ ເອົາ ເວົ້າງ່າຍໆ ລູກຫຼານຂ້ອຍນະ ມີແຕ່ຄົນໄປທາງຊົ່ວຫຼາຍຈັ່ງຊີ້ນະ. ບໍ່ໄດ້ເວົ້າບາບລູກຫຼານເດ້ ລູກຫຼານຂ້ອຍເປັນແນວນັ້ນອີ່ຫຼີຈັ່ງຊີ້ນະ ແບບບໍ່ມີໃຜແບບເດີນທາງແບບດີຈັ່ງຊີ້ນະທຸກຄົນ. ນັ້ນລະ ແຕ່ວ່າຂ້ອຍກໍບໍ່ທັນໄດ້ວ່າເຈາະຈົງ ຫຼືວ່າຕັດສິນໃຈດອກວ່າຊິໃຫ້ໃຜ. ສາມີເພິ່ນກໍຖາມຂ້ອຍອີກແດ່ວ່າ ເທີພ້ອມຊິເຮັດຫຼືຍັງ? ຂ້ອຍວ່າຍັງ ຍັງ ຂ້ອຍວ່າໃຫ້ເວລາຂ້ອຍຄິດແດ່ ຂ້ອຍວ່າຈັ່ງຊີ້ນະ. ຂ້ອຍບໍ່ຮູ້ວ່າຂ້ອຍຊິໃຫ້ຜູ້ໃດ ຂ້ອຍບອກສາມີໄປເນາະ. ມັນກໍແມ່ນອີ່ຫຼີວ່າ ເຮົາຍັງໄມ່ຮູ້ວ່າເຮົາຊິໃຫ້ຜູ້ໃດດີຈັ່ງຊີ້ນະ ໃຜຊິແບບເໝາະສົມຊີ້ນະ ທຸກຄົນເຂົ້າໃຈ. ຂ້ອຍນະ ກໍຄືແບບຢູ່ຮັກພີ່ຮັກນ້ອງຢູ່ ແຕ່ວ່າຄົນອື່ນມັນກໍເປັນຄົນອື່ນຊີ້ນະ ນຶກອອກບໍ່? ເຮົາກໍແບບບໍ່ໄດ້ມັກເຂົາແບບ 100% ຊີ້ນະ ນຶກອອກບໍ່ທຸກຄົນ? ເຮົາກໍຍັງມີແບບວ່າເຄິ່ງໃຈ ອັນນີ້ກໍຄືແບບພີ່ນ້ອງເຮົາ ເຂົາກໍຄືຄົນອື່ນຊີ້ນະ ທີ່ແບບວ່າມາຢູ່ໃນຄອບຄົວເຮົາຈັ່ງຊີ້ນະ. ເລື່ອງຂອງເລື່ອງນະ ກະແບບວ່າກໍເລີຍຄິດຫຼາຍແດ່ຈັກໜ່ອຍຈັ່ງຊີ້ນະ. ຕອນນີ້ກໍຍັງຄິດບໍ່ໄດ້ເລີຍທຸກຄົນ ວ່າຈະໃຫ້ໃຜດີຈັ່ງຊີ້ ໃຜຊິແບບວ່າໂອເຄແດ່ຈັ່ງຊີ້ນະ ໃຜຊິແບບວ່າ ກໍຄືຕອນນີ້ຂ້ອຍກໍບໍ່ມີແມ່ຢູ່ແລ້ວເນາະ ແຕ່ກ່ອນກໍຖ້າມີແມ່ຢູ່ມັນກໍຊິແບບວ່າຄິດອີກຢ່າງໜຶ່ງຊີ້ນະທຸກຄົນ. ແຕ່ວ່າຕອນນີ້ບໍ່ມີແມ່ແລ້ວ ເຮົາກໍມາຄິດອີກຢ່າງໜຶ່ງຊີ້ນະທຸກຄົນ ນຶກອອກບໍ່? ອະນາຄົດເນາະ ເຮົາບໍ່ໄດ້ຮູ້ດອກວ່າຜູ້ໃດຊິໄປໃນທາງທີ່ດີ ຜູ້ໃດຊິເຫັນແກ່ເງິນ ຜູ້ໃດຊິມາແບບວ່າ ອັນນີ້ເຮົາຈັ່ງຊີ້ນະ ທຸກຄົນນຶກອອກບໍ່? ກໍຂໍເບິ່ງແບບໄປອີກຈັກໜ່ອຍໜຶ່ງວ່າຊິໃຫ້ຜູ້ໃດຈັ່ງຊີ້ນະ. ຂ້ອຍເອງກໍບໍ່ຢາກໃຫ້ເງິນແບບວ່າຕົກໄປເປັນຂອງຫຼວງດອກ ເພາະວ່າເງິນມັນກໍບໍ່ໄດ້ໜ້ອຍບໍ່ໄດ້ຫຼາຍຈັ່ງຊີ້ນະທຸກຄົນ. ກໍຕອນນີ້ກໍຖາມວ່າຕັດສິນໃຈໄດ້ບໍ່? ມັນກໍຕັດສິນໃຈບໍ່ໄດ້ເນາະ ວ່າຈະໃຫ້ໃຜດີ ວ່າໃຜຈະເໝາະສົມຊິມາຮັບມໍລະດົກ. ແຕ່ວ່າຄວາມດີຂອງສາມີກໍຄື ເພິ່ນກະໃຫ້ມາທາງຂ້ອຍເນາະທຸກຄົນ. ເພິ່ນກະອຽງເອງບໍ່ໄດ້ດອກ ເພາະວ່າທຸກຢ່າງນະ ມັນກະເປັນຊື່ຂ້ອຍ ແຕ່ວ່າລາວກະດີຢ່າງໜຶ່ງທີ່ແບບວ່າ ມາແບບ ມາໃຫ້ຄອບຄົວທາງແບບທາງເມຍຈັ່ງຊີ້ນະ ນຶກອອກບໍ່ຈ້າ? ບໍ່ໄດ້ໃຫ້ທາງແບບຄອບຄົວເພິ່ນຊີ້ນະ ເພາະວ່າຢ່າງທີ່ບອກເນາະ ທຸກຄົນ ຝຣັ່ງເຂົາກະຢູ່ໃຜຢູ່ມັນ ຄົນໄທເອງກະຄືກັນ ຄົນໄທເອງກະຢູ່ໃຜຢູ່ມັນ ຫາກິນໃຜກິນມັນຊີ້ນະ. ແ ຕ່ວ່າເລື່ອງຂອງເລື່ອງນັ້ນ ມັນໜັກທີ່ຂ້ອຍ ທີ່ຍັງຕັດສິນໃຈໄມ່ໄດ້ວ່າຈະລົງຊື່ຜູ້ໃດ ເອື້ອຍອ້າຍຈັ່ງຊີ້ນະ ກໍມີບໍ່ກີ່ຄົນຈັ່ງຊີ້ນະ ທີ່ແບບວ່າດູແລພໍ່ດູແລແມ່ຈັ່ງຊີ້ ດູແລພໍ່ດູແລແມ່ຕອນທີ່ແມ່ຍັງຢູ່ ຫຼືວ່າຕອນທີ່ພໍ່ຍັງຢູ່ຈັ່ງຊີ້ນະທຸກຄົນ. ຂ້ອຍກໍເບິ່ງຫຼາຍໆຢ່າງປະກອບກັນ ຜູ້ໃດຊິແບບວ່າມາແບບ ມາຫວັງເອົາແຕ່ໄດ້ກັບເຮົາຢ່າງດຽວ ຫຼືວ່າຖ້າເຮົາໃຫ້ໄປແລ້ວ ມັນກໍຊິເປັນອີກແບບໜຶ່ງບໍທຸກຄົນ. ນັ້ນລະ ຂ້ອຍກໍຄິດຫຼາຍຢູ່ວ່າ ເອ ຜູ້ໃດຊິໃຫ້ຜູ້ໃດດີຈັ່ງຊີ້ນະທຸກຄົນ. ເຊິ່ງມັນກໍປວດຫົວຈັ່ງຊີ້ນະ. ໂອ້ຍ ອີ່ຫຼີເດ້ ປວດຫົວກ່ຽວກັບເລື່ອງນີ້ ກໍຄືຄິດມາເກືອບໆເດືອນແລ້ວລະທຸກຄົນ. ສາມີເພິ່ນກໍຖາມຢູ່ວ່າ ເທີພ້ອມຊິເຮັດມື້ໃດ ໂນ່ນນີ້ນັ້ນຈັ່ງຊີ້ນະ. ຂ້ອຍວ່າ ໂອ້ຍ ຂ້ອຍຕັດສິນໃຈບໍ່ທັນໄດ້ໄດ້ດອກ ຊິໃຫ້ຜູ້ໃດຈັ່ງຊີ້ນະ. ມັນເປັນເລື່ອງໜັກ ແລະ ເປັນເລື່ອງສຳຄັນເນາະທຸກຄົນ. ເຮົາກໍຕ້ອງໃຫ້ຄົນທີ່ແບບວ່າໂອເຄທີ່ສຸດໃນຄອບຄົວຈັ່ງຊີ້ນະ. ນັ້ນລະ ເອົາເປັນວ່າຄລິບນີ້ເນາະທຸກຄົນ ຝາກໄວ້ພຽງເທົ່ານີ້. ຂໍໃຫ້ທຸກຄົນດູແລສຸຂະພາບກາຍ ສຸຂະພາບໃຈ ໂຊກໆ ໝານໆ ຮ່ຳລວຍກັນທຸກຜູ້ທຸກຄົນຈ້າ. ສ່ວນຂ້ອຍກໍປວດຫົວຕໍ່ໄປຈ້າ ຄິດໜັກ. ໄປແລ້ວຈ້າທຸກຄົນ ບາຍບາຍ.